ອັນໃດເກາະ? ເມື່ອຍເຕັ້ນເມື່ອຍເຢິກ. ເມື່ອຍເຕັ້ນເມື່ອຍເຢິກ ເມື່ອຍມ່ວນ ໄປມ່ວນມາພັດຊິເມື່ອຍ ໂອ້ຍ ຄົນເຮົາເນາະ. ມາເດີຈ້າ ລົງຈາກໄລ່ກໍມາເຮືອນມາຊານ ແຕ່ງຢູ່ຄົວກິນ ມື້ນີ້ຈັດອາຫານໂປດນ້ອງບິກຈ້າ. ສະບາຍດີປ້າລຸງ. ໂດຍ ກໍຫຼວງພໍ່ລະ ຈ້າ. ສະຫວັດດີຈ້າ ສະຫວັດດີຄ່ະ. ໃຫ້ກຳລັງໃຈນ້ອງບິກລຸງພອນຈັກໜ້ອຍເນາະ. ສະບາຍດີພີ່ນ້ອງ. ໂດຍ ໂດຍ ມາພີ່ນ້ອງມາ. ສະບາຍດີຍາມຄ່ຳໆຈ້າພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມຈ້າ. ມາກິນເຂົ້າແລງນຳກັນ ມື້ນີ້ປີ້ງຍ່າງເນາະ ປີ້ງຍ່າງອີກຈັກວັນໜຶ່ງ. ມື້ເຊົ້າໄປຕະຫຼາດກໍເລີຍເຫັນເພິ່ນເນື້ອໝູສະໄລອີ່ຫຍັງງາມໆ ກໍເລີຍຊື້ມາໃຫ້ນ້ອງບິກກິນເນາະພີ່ນ້ອງ. ກໍກິນນຳກັນເບິດທຸກຄົນນີ້ລະ. ມາຈ້າພີ່ນ້ອງ ພີ່ນ້ອງກໍມາເດີ ມາເດີ. ເບິ່ງໜ້າການສີເຕັມນີ້ ເຂົາຫົວຈະແຊ່ຢູ່ໄປຕະຫຼາດກໍໄດ້. ກິນແລ້ວກໍຈັ່ງອາບເນາະພີ່ນ້ອງ. ໜ້າກໍຂຶ້ນ ຫາກະແລ້ວຈາກອັນນັ້ນນີ້ວະ. ມາເດີພີ່ນ້ອງ ມາເດີ. ນ້ອງບິກຍ່າງເຜື່ອແດ່ ນ້ອງບິກຍ່າງເຜື່ອປ້າເຜື່ອລຸງແດ່. ບິກກໍກິນເປັນແຕ່ໄສ້ກອກຫັ້ນແຫຼະ ບິກນະ. ໃຜຊິຍ່າງ ໃຜຊິເປັນຄົນຍ່າງກໍຍ່າງເດີ. ດຽວ ໂອ້ຍ ສະບາຍດີຍາມຄ່ຳເດີພີ່ນ້ອງ ມາເດີ ມາເດີ. ແມ່ບໍ່ໄດ້ເອົາມາ ບໍ່ໄດ້ເອົາແນວຕັກມາບໍ? ນ້ອງບິກແກະໄສ້ກອກ ແກະລູກ ແກະໄປ ໃສ່ໃນນີ້ເລີຍ. ເຮົາກໍຕັ້ງກະທະເມື່ອຕະກີ້ນີ້ເນາະ. ເປີດໄຟຍ່າງໃຫ້ແຮງໆໜ້ອຍ. ຈຳແລ້ວ ຈຳທຸກຢ່າງແລ້ວ. ໃຈເຢັນໆ ຈຽບ ຈຽບໂມໂຫຫິວແລ້ວຈັກໜ້ອຍ. ຈະລຸກໄປຕັກມາໂລດເຖາະ ບໍ່ຕັກບໍ່? ອີກໂລດ ມື້ໜຶ່ງຂວາຂວາ. ປ້າບົວຊິປຸງນ້ຳເພິ່ນກ່ອນເຖາະ ປ້າບົວຈະປຸງນ້ຳກ່ອນ. ໂອ້ຍ ນັ່ງດີໆກ່ອນ. ເຮັດເປັນສຸກີ້ພີ່ນ້ອງ ນ້ຳເພິ່ນນີ້ ປ້າບົວປຸງເປັນນ້ຳສຸກີ້ມາ ຊິໄດ້ສົດກັນຮ້ອນໆ. ທຳປີ້ງຍ່າງສຸກີ້ ພໍດີເຫັນຂຶ້ນສາຍໃນສວນກໍງາມໆ ຜັກບຸ້ງໃນສວນກໍງາມໆ. ແຕ່ກໍຄືກັນ ອັນນີ້ຫັ້ນລວມກັນລົງໄປໃນນີ້ແຫຼະ ຕົກຫອມເຫີມ ໃສ່ລົງໄປແລ້ວ. ໃຊ່ ຈ້ະ ນີ້ ທຳເປັນນ້ຳສຸກີ້ໄປເລີຍເນາະ. ຄົນໆໄປເລີຍ. ໂອ້ຍ ໃສ່ນ້ຳຫຼາຍໂພດຈັກເນາະ. ຫຼາຍດອກ ແມ່ນ້ຳປຸງມັນຍັງຫຼາຍແທ້ ນ້ຳປຸງຍັງເຍີະຢູ່. ຢ່າເພິ່ງເອົາຜັກລົງເລີຍເດີ ໃຫ້ອັນນັ້ນແຫຼະ ເອົາຜັກຂຶ້ນນະ ແລ້ວຈະເອົານ້ຳປຸງລົງມາ. ຍ່າງໄປຜູ້ຍ່າງກໍໄດ້ ຂ້ອຍຊິເຮັດເອງດອກນ້ຳປຸງ ນ້ຳຊຸບ. ໂອ້ຍ ນີ້ເປັນແນວ ບໍ່ເອົາເຫຼັກຂີດຍ່າງນະມາຂີດເຮີ້ຍ. ໄປເອົາໄປວິກງານໃຫ້ລູກ ເຫຼັກຂີດຍ່າງເຮົານະ ຂີດຜິດປຶບ ຜິດປຶບໂລດ ແຕ່ຕະກຽບມັນກະແລ້ວກະແລ້ວຢູ່ເນາະ ຕະກຽບກັບຕະກຽບມັນອ່ອນໆນ້ອຍໆ. ບຸກເພິ່ນອົດ ຈ້າງກໍໄດ້ ແນະນຳໄສ້ກອກໃສ່ຈ້າງກໍໄດ້. ຢ່າງນັ້ນກໍຈ້າງ ຢ່າງກໍໄດ້ ຄັນຢາກຈ້າງ ຢ່າງກໍໄດ້ ປະມານນັ້ນ ຢ້ານມັນບໍ່ນົວ ເອົານ້ຳລົງລະລາຍ. ມັນຕູ້ລະຕັກນ້ຳອອກ ຕັກເສັ້ນອອກ. ໄດ້ແລ້ວ ກິນໄດ້ເຂົ້າ ນ້ຳມັນຕັກກິນໄດ້ ໃສ່ບ່ວງເດ້. ໂອ້ ໄປ ນຳໄໝ? ເອົາເຫຼັກຍ່າງມານຳເດີ ເອົາເຫຼັກຄີບມານຳເດີ ເຫຼັກຄີບຍ່າງມາ. ກິນງ່າຍນະ ດຽວ ເອີ ແຕ່ຜູ້ໃດຜິດກໍຜິດໄປເນາະ. ຮ້ອນ ຮ້ອນຕົວະ. ຕຽມນ້ຳຊຸບກ່ອນພີ່ນ້ອງ. ເອີ ພໍດີແລ້ວບໍ່? ນົວແລ້ວຫຼືຍັງ? ນົວແລ້ວ. ໂອ້ຍ ແຊບ ສຸກີ້ ໃສ່ໄຂ່ຂຸ້ນໆເລີຍພີ່ນ້ອງເອີຍ. ປິດກ່ອນໝໍ້ຕົ້ມນະຄະ ປິດໝໍ້ຕົ້ມກ່ອນ ມັນເດືອດປຸບໆບໍ່ ຫຼືວ່າເອົາລູກຊີ້ນລົງໃຫ້ລູກໄປ ແລ້ວກໍເອົາຄຳນີ້ກິນລູກຊີ້ນ. ໂອ້ຍ ມັນນ້ອຍບໍ່ມີບໍ່? ມີຊ່ຳນີ້ແຫຼະ ເຫຼັກຄີບກໍໄດ້ ໃຫຍ່ເດ ຈັກໜ້ອຍເອົາ ເຫຼັກຄີບຍ່າງກໍໄດ້ ດຽວນີ້ແຫຼະ. ເອີ ພໍລະ ລົດອັນນີ້ ໃສ່ກອກລົງໃຫ້ລູກຊາຍຂ້ອຍກ່ອນ. ເອີ ໂອ້ຍ ທຸກເທື່ອແລ້ວມາກິນນ້ຳກິນເຂົ້າ ອະໄລ ມາເດີ ມາເດີ ກິນຂ້າວ ກິນຂ້າວ. ເອົາເລີຍ ເອົາເລີຍ ເຂົ້າເລີຍ. ນັ້ນແຫຼະ ບໍ່ຕັກ ບໍ່ຕັກເສັດ ມັນກໍຍືດເຍື້ອອັນນັ້ນແລ້ວເນາະ. ກິນຜັກກ່ອນ ກ່ອນອື່ນ ຜັກໜ້ອຍເດີ ນ້ຳເພິ່ນນົວໆ ສົດນ້ຳແດ່ ນ້ຳນົວມາກ. ໂອ້ຍ ລຸງພອນ ຈະຕ້ອງຕັດເສັ້ນແລ້ວລຸງພອນ. ເອົາຂຶ້ນມາເບິ່ງກ່ອນ ເອົາລົງໃໝ່ເດີ ສ່ວນເດີ. ໂອ້ຍ ອັນນີ້ກະເຜັດແລ້ວເດີ ນ້ຳຊຸບນີ້ກະ ສຸກີ້ເລີຍ. ຜັກໜ້ອຍຫຍັງວະ ເອົາຂຶ້ນໃຫ້ເບິດກ່ອນເລີຍ ເອົາລົງບໍ່ໄດ້ ມັນເຕັມ. ເອີ ໝູເດ້ງ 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 ໝູເດ້ງບໍ່ ໝູເດ້ງ ໝູເດ້ງ. ມາເດີພີ່ນ້ອງ ມາເດີ ມາເດີ. ເບິດແລ້ວຄືກັນວ່າ ຄັນວ່າເປັນນັ້ນ ນະ ຫັ່ນລວມກັນ ຫັ່ນລວມກັນກັບຜັກແນວອື່ນ. ວ້າວ ສຸກແລ້ວ ເບຄອນນີ້ ໝູສາມຊັ້ນນີ້. ແຕ່ຜັກກໍມັນຄ່ອນຂ້າງຊິນ້ອຍໄປ ແຕ່ພໍດີແຫຼະໃນຄອບຄົວ ຄອບຄົວນ້ອຍຄືປ້າບົວນີ້ພໍດີ. ໄດ້ແລ້ວບັກຫຳໄສ້ກອກເຈົ້າຢູ່ລຸ່ມ ລູກກະທະນະ ເອົາໄດ້ເດ້ ເຂົາເຈົ້າຢາກເອົາ. ສຸກມັນສຸກແລ້ວ ໝູນະ ມັນໄດ້ກອບໆ ສຸກແລ້ວ ຄັນ ມັນກໍຍາກ ມັນກໍຍາກ ເຈົ້ານີ້ໄດ້ຫາຕັ້ງຈັກ ນີ້ ລອງຕັກເອົາ ບໍ່ ບໍ່ ນີ້ບໍ່ ອັນນີ້ ເອີ ເອົາ ເອົາ ເອົາອອກຕິກະຕ່າເຮັດນັ້ນນະ ມັນກີດກັນເດີ. ໂອ້ຍ ນັ່ງງາມໆກິນກ່ອນພີ່ນ້ອງ. ເອີ ແມ່ນໂພດບໍ່. ຜັກມາ ບາງພື້ນທີ່ກໍຝົນຕົກໄດ້ມື້ນີ້ພີ່ນ້ອງ. ປ້າບົວສັງເກດເບິ່ງ ລົມແຮງອີ່ຫຼີ ລົມແລ້ວມືດໆ. ຕົກບາງໂມງ. ເອີ ຂໍຜັກໜ້ອຍ ຂໍຜັກໜ້ອຍ. ເອີ ເອົາໂລດນ້ຳນອນ ໄຂ່ ໄຂ່ລ້ວນໆເລີຍນະເນຍ. ເອົາຜັກລົງ ເອົາໄຂ່ກັບນ້ຳລົງ. ແຊບແດ່ ເຂົາບອກໃຫ້ນ້ຳສຸກີ້ເອງ ແຊບແທ້. ທຳນ້ຳສຸກີ້ເອງເລີຍ. ອະລ່ອຍ ແຊບເດີ. ສຸກແລ້ວລູກ ສຸກແລ້ວ ກິນໄດ້ລູກ ມັນຫວານໆແມ່ນ ແຮມ ໝູແຮມ ກິນນ້ຳຈິ້ມຊີຟູດຄັບ. ໝູແວ່ນ. ໄດ້ເລີຍລູກ ໂອເຄ. ອ້າວ ໃຊ້ງານນີ້ກັນນະ ດີປະຢັດ. ເພິ່ນກໍຊິພາກັນເດີນທາງໄປແຕ່ກວດສາກໃຫ້ນັກຮຽນແລ້ວກັນພີ່ນ້ອງ. ຕາມໄປເດີພີ່ນ້ອງ ຕາມໄປເດີ ຕາມໄປເບິ່ງໂຮງຮຽນທີ່ປ້າບອຍຢາກໄປແຈກ. ຢູ່ໃນປ່ານ້ອງເອີຍ ໂຮງຮຽນຢູ່ໃນປ່າ. ເພິ່ນຢູ່ລະຫວ່າງໝູ່ບ້ານນະພີ່ນ້ອງ ສອງບ້ານນະ ສອງບ້ານເປັນໂຮງຮຽນດຽວ ແລ້ວເພິ່ນເອົາໂຮງຮຽນໄວ້ລະຫວ່າງໝູ່ບ້ານ. ໂຊນບ້ານນັ້ນແລ້ວກໍໂຊນບ້ານນີ້. ໂຮງຮຽນຢູ່ໄກ. ແຕ່ເຂົາເຈົ້າຕັ້ງໃໝ່ໆ ປີເຂົາເຈົ້າຕັ້ງໃໝ່ໆ ฉัນໄປເຂົ້າຢູ່ຫັ້ນແລ້ວ. ປ້າບົວກໍເຄີຍເຂົ້າປີໜຶ່ງ ໂຮງຮຽນລະ ປີແລກເລີຍນະ ເຂົາຕັ້ງນະ. ເອົາລົງເລີຍ ພັກໆໆ ຕະກີ້ມັນຢູ່ໃນຫົວແຈກ ຄືວ່າ ເປັນປຸກອັນແອ້ມແປ້ນເນາະ ແລ້ວກໍຢູ່ກັບພື້ນດິນເດ້ພີ່ນ້ອງ ແລ້ວກໍມຸງສັງກະສີ ແລ້ວກໍແປ້ນແອ້ມ. ໂຮງຮຽນຫຍັງນະ? ບ້ານແມ່ນ້ອງຫວານເດ້. ແມ່ນ. ໄປເຂົ້າຢູ່ຫັ້ນ. ແຕ່ກີ້ແມ່ພໍ່ພາໄປເຮັດນາຢູ່ນາໂຄກ ກໍໄປເຂົ້າໂຮງຮຽນຢູ່ຫັ້ນ. ບໍ່ ເຈົ້າແຈກໂຮງຮຽນ ບໍ່ໄດ້ເຖິງປີດອກ. ຮະ? ເຈົ້າແຈກໂຮງຮຽນໃດ? ກໍແຈກຕົວນັ້ນແຫຼະ ໂຮງຮຽນຕົວນັ້ນແຫຼະ ຕົວແມ່ເວົ້າເຖິງນີ້ແຫຼະ ມື້ອື່ນ. ເຮົາຄືບໍ່ຮູ້? ເຈົ້າບໍ່ຮູ້ແຫຼະ ເຈົ້າເກີດມາແມ່ກໍບໍ່ໄດ້ພາໄປໂຮງອັນນາໂຄກຕົວນັ້ນຈັກເທື່ອ. ແຕ່ກີ້ໄປເຮັດນາໂຄກຕົວນັ້ນກະ ເປີດໂຮງຮຽນ ມັນບໍ່ໄດ້ທ່ຽວໄປທ່ຽວມາເນາະ ສະໄໝແຕ່ກີ້ມັນບໍ່ໄດ້ມີລົດມີລາງອີ່ຫຍັງ. ຍາມກ່ຽວເຂົ້າ ກ່ຽວເຂົ້າແລ້ວ ແລ້ວກໍກັບມາເຂົ້າຢູ່ບ້ານເຈົ້າຂອງ. ໄດ້ເຂົ້າໜ້ອຍໜຶ່ງ. ໄປເຮັດນາຢູ່ພຸ້ນກໍ ພໍ່ແມ່ກໍໄປຝາກໂຮງຮຽນຢູ່ພຸ້ນ ພໍເສັດໜ້ານາແລ້ວກໍກັບມາບ້ານນີ້ ກໍມາເຂົ້າໂຮງຮຽນຢູ່ພີ້ຕໍ່ອີກ ຍ້າຍມາ. ແຕ່ເກີດບໍ່ໄດ້ມີຄົນເລີຍຈັ່ງນະ. ຫິວນ້ຳ ປ່າ ຫິວນ້ຳ ປ່າລອບ ຢູ່ໃນປ່າ ພາກັນລົງໄປກິນນ້ຳຮ່ອງພີ່ນ້ອງ ນ້ຳຮ່ອງຫັ້ນຫຼັງໂຮງຮຽນ. ຍັງຈື່ໄດ້ຢູ່ບໍ່? ນ້ຳຮ່ອງເທົ່ານັ້ນ ນ້ຳຮ່ອງ ນ້ຳຄຳ ເປັນນ້ຳຄຳ. ນ້ຳຮ່ອງຄືນ້ຳຫ້ວຍ ຫ້ວຍນ້ອຍຫາງນາ ຄືໃນຫ້ວຍນ້ອຍຫາງນາເຮົານີ້ ຄືຫ້ວຍຈ້ອຍນີ້. ໃຜຢູ່ຫ້ອງນ້ຳຮ່ອງ ບອກວ່າຫ້ວຍ ເອີ້ນຮ່ອງ ມັນບໍ່ໄດ້ໃຫຍ່ປານສ່ຳຫາງນາເຮົາ ມັນນ້ອຍກວ່ານີ້. ສາຍນ້ຳຄຳນັ້ນ. ຫິວນ້ຳກໍພາກັນແລ່ນເຂົ້າປ່າຫຼັງໂຮງຮຽນພຸ້ນແຫຼ້ວ ໄປຮ່ອງພຸ້ນແຫຼະ ຍັງຈຳໄດ້ຢູ່. ໄປແລ່ນປະກັນ. ຕົ້ນໝາກແປ້ກໍຫຼາຍໆ. ເຫັດກໍຫຼາຍ ຮອຍເລືອດກໍຫຼາຍໄປທາງຫຼັງໂຮງຮຽນນະ. ໄປຫາເຫັດ ໄປຫາຫອຍເຫຼືອ ພັກອັນໂຮງຮຽນນະ ພັກຊົ່ວໂມງຮຽນນະ ພາກັນໄປຫາເຫັດ ຫາຫອຍເຫຼືອ ຫາເຫັດໄຂ່ ເຫັດປວກຕາບ ເຫັດປວກໂພນນະ ມີແຕ່ດອກເຮົາຫຍັງຫຍັງນີ້ ໂອ້ຍ ຍັງຈື່ໄດ້ເບິດອະ ວີລະກຳແຕ່ຄາວຕະກີ້ ສຽງຕີແຕ່ງເຂົ້າໂຮງຮຽນ ແຕ່ງ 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 ກັນຍັງມ່ວນຫາເຫັດ ບາງເທື່ອເຮົາບໍ່ມາ ບໍ່ມາເຂົ້ານະ ເດີລະ ຫາຫອຍເຫຼືອ ຫາຫອຍເຫຼືອມາຈີ່ເຊີລະ ເອີ ຫາຫອຍເຫຼືອ ເລີກໂຮງຮຽນມາກໍມາ ເອົາມາເຮືອນ ແລ້ວກໍມາຈີ່ຫອຍເຫຼືອກິນ ແລ້ວກໍຈີ່ປີ້ງເຫັດກິນ ແນວນີ້ຫັ້ນເດ້ພີ່ນ້ອງ ເລີກໂຮງຮຽນມານະ ມັນກໍໂຮງຮຽນຫ້ອງ ປ.1 ເຮີ້ຍ ຫາຫຍັງ ມັນບໍ່ໄດ້ມີຂະໜົມນົມເນີຍຂາຍຄືຊຸເຈົ້າຄູ່ມື້ນີ້ໄດ໋ບິກເອີຍ. ຊຸເຈົ້າຄູ່ມື້ນີ້ເລີກໂຮງຮຽນບັດ ອັນພັກຜ່ອນ ຊົ່ວໂມງພັກຜ່ອນ ບັດແລ່ນໄປຮ້ານຄ້າ ເຂົາກໍຫຼິ້ນແຕ່ໂດດຢາງຊະ ເອີ ຫຼິ້ນດິນໃນມະຂາມ ຄັນພັກຜ່ອນກໍໄດ້ ຫຼິ້ນໂດດຢາງ ໃນໝາກແຕ້ ໃນໝາກແຕ້ ແຮງຜ່ອນແຮງຢູ່ ຜູ້ຫຼັງເຂົາມີຫຍັງໃຫ້ ເດີ ສະໄໝປ້າບົວຮຽນໜັງສື ໂດດຢາງແລ້ວ ໄປໂດດສູງເທົ່າ ຂະໜົມນ້ຳຊິມີຂາຍຄືຄູ່ມື້ນີ້ບໍ່? ກໍຍັງວ່າຢາກຫິວນ້ຳກໍແລ່ນລົງນ້ຳຮ່ອງ. ແຊບເດ້. ເວົ້າໄປກິນໄປກໍແຊບເນາະ. ຖ້າເຂົາອັນໃສ່ກະດານດຳເດີ ເຄີຍເຫັນ ເປັນກະດານດຳເນາະ ເປັນຕອກ ຕອກຂາວ ໂອ້ຍ. ກະດານດຳ ກະດານດຳກໍມີກອບຄັກແນ່ເດີ ຂອງກູນະບິກເອີຍ. ຄູກະຍ່າງ ນັກຮຽນກະຍ່າງໄປເຂົ້າໂຮງຮຽນເດີ ບໍ່ມີໃຜໄດ້ຂີ່ລົດແລ້ວ. ຄູກໍຂີ່ລົດ ນັກຮຽນກໍຂີ່ລົດ. ເອົາໄປຈຽບຜັກໃຫ້ເປື່ອຍບໍ່ໄດ້ຈຽບ. ງານກໍບໍ່ແມ່ນຊິອັນຂີ້ດິນແດງນັ້ນນີ້ ຂີ້ດິນບໍ່ ຂີ້ດິນຊາຍ ໂອ້ຍ ບ່ອນໃດຂີ້ດິນຊາຍຫຼາຍໆ ນ້ຳຂວດເຫຼັກແຕ່ກ່ອນບໍ່ ມັນນຸ້ມໆ ຂີ້ດິນຊາຍຕາມຖະໜົນແຕ່ກີ້ເນາະ. ຍາມແດດໆ ມັນຍ່າງເຕະຂີ້ດິນຊາຍ ຮ້ອນໂຄຣກ. ກະຄັນຍັງຄ່ຳນະ ມັນບໍ່ຮ້ອນເນາະ. ຕັ້ງແຕ່ນາໄປໂຮງຮຽນນະເກືອບ 3 ກິໂລ. ເປັນຂີ້ດິນຊາຍ ແລ້ວກະແມ່ງອັນ ຫຍັງ ແມ່ງຕູນ ຄົບນົມ ໃຫ້ນົມໃຫຍ່ ນົມພອງ. ເອີ ເອີ້ນແມງນົມພອງບໍ່? ເອີ ເອີ້ນແມງນົມພອງ ນົມພອງ ເຈັບໆ ຄັນໆ ກະ ມັນບໍ່ພອງຈະໄດ້ເນາະ ມັນກັດມັນກໍບວມເດ້. ເລົ່າວີລະກຳຕອນເດັກໆ. ເຮືອນນັ້ນຢູ່ຫວ່າງໃດວະ? ຢູ່ໝ່ອງເຮືອນນັ້ນ ເຮືອນບັກຫຍັງເກາະ ບັງ ເລີຍວັດໄປຈັກໜ້ອຍ. ເອີ ເລີຍວັດໄປ ຂອງເຂົາເຮັດອັນນັ້ນເດ້ ໝ່ອງເຮືອນ ກັບປຸກເຮືອນດິນ ກັບປຸກເຮືອນດິນນະ ເຂົາກໍ່ເສົາ ເຮືອນດິນ ບໍ່ ມັນຢູ່ໃກ້ ມາເລີຍ ມາເລີຍ. ແຕ່ວ່າ ບໍ່ໄດ້ມີເຮືອນໃຜ ແຕ່ວ່າຊຸມື້ນີ້ມັນກໍບໍ່ໄດ້ ຊິຄືປ້າບົວເວົ້າແຫຼະລະ ເພິ່ນວ່າກໍເພິ່ນກໍເຮັດໃໝ່ເບິດແລ້ວລະ ໂຮງຮຽນໂຮງເລີນກໍເພິ່ນກໍເປັນປູນເບິດແລ້ວລະພີ່ນ້ອງ ພວກລັດເພິ່ນເຮັດໃຫ້ເນາະ. ປີໃໝ່ນະຄະ ຂ້າກໍພາໄປຕອກ. ມາໂຮງຮຽນນຳພວກ ແລະ ຫຼູຫຼາກວ່າໝູ່ແຖວເຂດນີ້ແຕ່ກີ້ ເພາະວ່າຕ່າງປະເທດມາເຮັດໃຫ້ເນາະ ໄດ້ປູພື້ນຊີເມັນ ບ້ານກະບວກເອີ້ນຊີເມັນ ພາສາຝຣັ່ງເນາະ ປູນຫັ້ນເດ້ພີ່ນ້ອງ. ເປັນຄົນຈີນເດ້. ໃຜເຮັດ? ຮະ? ໃຜເຮັດ? ຕ່າງປະເທດມາເຮັດໃຫ້ເດ້ ແຕ່ຄາວແຕ່ກີ້. ຄາວຝຣັ່ງ. ຝຣັ່ງມາເຮັດໃຫ້ ພາສາ ໂອ້ຍ ໃນເຂດນີ້ ໂຮງຮຽນບ້ານນາພວກຫຼູກວ່າໝູ່ໃດ໋. ດຽວນີ້ຮ້າງແລ້ວຈ້ະ ໂຮງຮຽນບ້ານນາພວກ ໄປຢູ່ນາຄຳເບິດແລ້ວຈ້ະ ໄປຢູ່ບ້ານເທິງເບິດແລ້ວ. ເຮັດໃໝ່. ຂ້ອຍຍ້າຍໄປແລ້ວ ຍ້າຍໄປນາຄຳໄປແລ້ວ. ຈາກທີ່ເຄີຍຫຼູຫຼາ ກາຍເປັນໂຮງຮຽນຮ້າງແລ້ວດຽວນີ້. ຜູ້ນຳໝູ່ບ້ານບໍ່ແຂງກະຊິກາຍເປັນແບບນີ້ລະເນາະ ເອົາໄປຂຶ້ນກັບບ້ານອື່ນ ຈາກທີ່ຕົວເອງເຄີຍມີ. ເວົ້າຫຼາຍຢ່າງນະ ກິນອ່ານພີ່ອ່ານນ້ອງນີ້ ລາພີ່ລານ້ອງລະຈ້າ ພີ່ນ້ອງຈ້າ. ແຂກເບິດລະ ສາມສີ່ຄົນກະຊິນັ່ງກິນໄປເລື້ອຍໆນີ້ລະ. ລາພາຈາກລະຈ້າ ພົບກັນຄລິບໜ້າຈ້າ. ນອນຫຼັບຝັນດີກັນທຸກຄົນເດີພີ່ນ້ອງເດີ. ຂອບຄຸນທີ່ໃຫ້ກຽດເຂົ້າມາຕິດຕາມ ໃຫ້ກຳລັງໃຈກັບບົວ. ໄປແລ້ວຈ້າ ສະບາຍດີ ສະຫວັດດີຄ່ະ ພີ່ນ້ອງ ນອນຫຼັບຝັນດີ. ກິນຕໍ່.